ပရိသတ်များအားလုံးပဲမင်္ဂလာပါရှင်။ Ghostory YouTube Channel ကနေပြီးတော့ပြန်လည်လို့ကြိုဆိုလိုက်ပါရစေ။ပရိသတ်တွေအားလုံးအတွက်အခုတင်ဆက်ပေးသွားမယ့်ဇာတ်လမ်းလေးကတော့စာရေးဆိုင်ရာမောက်တင်ဆန်းရေးသားထားတဲ့ဘိုးတော်ပေးနေတရားပေါင်းဆိုတဲ့ဇာတ်လမ်းလေးရဲ့အစားဆုံးကိုတင်ဆက်ပေးသွားမှာဖြစ်ပါရစေ။ဇာတ်လမ်းကြောင်းရလေးကိုမတင်ဆက်ခင်မှာကျမတို့ Channel လေးကို Like and Subscribe နှိပ်ပေးခဲ့ဖို့တောင်းဆိုချင်ပါရစေ။အသေးသေးတင်ဆက်သရှိဖို့အတွက်ကတော့ဘေးနား Notify Bell လေးကိုလည်းနှိပ်ပေးခဲ့ပါအောင်နော်။အားလုံးကျေးဇူးများတင်ပါတယ်ရှင်။ဒီဇာတ်လမ်းလေးကိုတင်ဆက်ပေးသွားမယ့်သူကတော့ကျမဖွေးဤပဲဖြစ်ပါတယ်ရှင်။ဇာတ်လမ်းလေးကိုအခုပဲစတင်လိုက်ရအောင်။ငွေတောင်ရွာနဲ့မလန်းမကန်းမှာရှိတဲ့လမ်းပေါ်မှာစင်သုံးကောင်ထဲမှာတကောင်ဟာမြေမာဝစ်ပြီးသူ့ရဲ့ကြောကုန်းမော်ရှိပခန့်ပေါ်ကိုတက်နိုင်အောင်လှုပ်ပေးနေပါတယ်။စင်ရဲ့လက်ပြင်ကိုနှိမ့်ပြီးကြောကုန်းမော်တက်တော်သူမှာဥကြုံလိုက်ဖြစ်ပြီးတော့သူဟာစင်ပခန့်ပေါ်ရောက်တာနဲ့မလန်းမကန်းမှာရှိနေတဲ့ပေတူးကိုလက်ပြနှုတ်ဆက်လိုက်ပါတယ်။သူနီတူကြံတဲ့စင်များနဲ့စင်ဦးစီးတို့မှလည်းနှုတ်ဆက်စကားဆုံးနေကြသေးပါတယ်။ပေတူးရေဒိုးတော်အောက်ကိုပြန်စင်းပြီဟေ။ဟုတ်ကဲ့ကိုတော်ဝင်။ကောင်းလေးရေနောက်တစ်ခေါက်ပြန်တက်လာဖို့ကကြောက်အောင်ပါကွာ။မင်းအောက်ကိုပြန်စင်းမယ်ဆိုရင်တော့လမ်းမဲရှောင်းရမှာဒီနားရွာတွေကလူသူရောက်ပေါင်နေတယ်ကွာ။ဘဲတော့ပြန်ရမလဲဆိုတော့မသိသေးပါဘူးဗျာ။အေးမောင်ပေတူးရေဦးကြီးပြန်နေပြီ။ဆရာတို့စကားနားထောင်ကြားလားဟုတ်ကဲ့ပါဦးကြီးရဲ့စင်သုံးကောင်နဲ့ဦးကျော်နိုင်တို့ပြန်ပြီးပြက်ပါတယ်တယောက်တည်းကြံခဲ့ရတဲ့ပေတူးအတွက်မထူးဆန်းတော့တော့မို့သူ့ရဲ့စိတ်ထဲမှာဘလို့မှမပြေအဲ့ဒီအချိန်လမ်းရဲ့တစ်ဖက်မှာလေးခွာကင်ပြီးသူ့ကိုကြည့်နေရဲ့ကောင်လေးတယောက်ကိုမြင်လာရတာကြောင့်ပေတူးအံ့ဩသွားရတယ်ဒီကနေ့အချိန်ထိငွေတောင်ရွာမှနေတဲ့ကျွာသားများလေးခွာကင်တာကိုသူမမြင်ဘူးတာကြောင့်သူစံအံ့ဩစွာကြည့်နေစဉ်ဟဲ့လူကျောက်ကိုဘာလို့ငေးကြည့်နေရလဲမင်းကဒီရွာမဟုတ်ဘူးမဟုတ်လားအေးမဟုတ်ဘူးအဲ့ဒါဆိုရင်မင်းကဘယ်ရွာလဲကျောက်ကဒီတောထဲမှာပဲနေတာခမားလေးဒီရွာမဟုတ်ပါဘူးဒီရွာကောင်တွေအကုန်ကျောက်သိရင်အေးငါလေးဒီရွာမဟုတ်ဘူးငါရွာဦးเจ้าမှာဖုန်ကြီးเจ้าသားလာလို့နေရအဲ့ဒီဖုန်ကြီးเจ้าကဆိုရင်တော်ပြီဗျာအသက်15နှစ်အရွယ်ခန့်သာရှိသေးတဲ့ကောင်လေးဟာကျောင်းဦးကျောင်းဆိုတဲ့အတန်ကြာယုံနေပြီသူ့ကိုမကြည့်တလို့ကြည့်ပြီးထွက်သွားပါတယ်ပေတူးကတော့အတန်ကြာအောင်စဉ်းစားနေတော့လေစဉ်းစားလို့မရတာကြောင့်ကျွားကိုပြန်ဖို့သာပြန်လိုက်ပါတော့တယ်လမ်းတစ်လျှောက်မှလေလေးကွာကင်ထားတဲ့ကောင်လေးအကြောင်းကိုတွင်းနေမိပါလေတော့တယ်ဆရာတော်ဟာပေတူးအောင်ရှေးဟောင်းပေးဆောင်များကိုပေးလို့မိန့်တော်မူပါတယ်ကျောင်းသားဖေယဒီပေးစာတွေဟာလောကီစာပေတွေပဲဖုန်ကြီးလောကုတ္တရာဘက်ကိုမဝင်ခင်ကလေးလာလိုက်စားခဲ့တဲ့ပညာရည်တွေပဲကွ။မောင်ကျောင်းသားလောကီပညာကိုလေးလာစီးပူးနေတာဆိုတော့လိုအပ်မဲ့ထင်လို့ဖုန်ကြီးဆုံးလိုက်ပါတယ်။အားတဲ့အချိန်တွေမှာလေးလာပေါ့။တင်မဖျားတပည့်တော်လေးလာပါမင်း။အခုတော့တပည့်တော်ရွာထဲသွားခွင့်ပြုပါဖျား။သွားသွားအချိန်ကိုတော့အလက်ကားမဖြစ်စေနဲ့ပေါ့ကွာ။တင်မဖျားဆရာတော်ဟာပေတူးကိုမိန်မိကျောင်းမို့ကိုပြန်ကြောသွားပါတယ်။အဲ့ဒီနောက်ပေတူးလေးရွာကိုသွားမဲ့ပြင်းနေစဉ်ဟိုတော်နဲ့အတူမိမက်ပြုံလေးနှစ်ယောက်ကကျောင်းထဲကိုဝင်လာပါတယ်ဟိုတော်မှတကြွတချောင်းကိုထမ်းလာပြီးမိမက်ပြုံလေးနှစ်ယောက်ကတော့ပလိုင်းနဲ့ခွဲတောင်းလေးများကိုယူလာပါတယ်ဟိုတော်ဟာပေတူးကိုမြင်တာနဲ့ပြုံးရွှင်စွာစကားဆိုလေတယ်ပေတူးရေမင်းအားလားအားတယ်လေငါတောင်ရွာထဲလာတော့မလို့ရွာလူကြီးကကျောင်းကတည့်ရဲ့သီးတွေခိုးခိုင်းလိုက်လို့အေးဆရာတော်သွားလျှောက်ပေးရမလားမဟုတ်ပါဘူးကွာမင်းမသိသေးဘူးထင်နေဆရာတော်ကသူ့ကြောင့်ကထွက်တဲ့သီးပင်စားပင်တွေကိုကြွားသားတွေကိုစွန့်ထားတာကွာကြိုက်တဲ့လူခူးစားဘာမှမပြောဘူးအေးဟုတ်တယ်မင်းပြောမှငါလည်းသတိထားမိရင်ကြွားလူကြီးကကြောင့်ကအသီးတွေခူးခိုင်းပြီးတော့ကြွားသားတွေကိုလိုက်ပြီးတော့ဝေးပေးခိုင်းမှာမင်းကူညီအောင်ကြံတဲ့သူတွေမအားလို့ငါမိနှွေးတို့နဲ့လာတာဖိုးတော်ဟာသူနဲ့အတူပါလာတဲ့မိမက်ပြုံလေးများကိုလက်ညှိုးထိုးပြီးတော့ပြောပြခြင်းဖြစ်ပါတယ်။ပေတူးမှမိမက်ပြုံလေးများကိုပြုံးပြလို့နှုတ်ဆက်လိုက်ရာသူတို့ကလည်းပြန်လည်လို့နှုတ်ဆက်ပါတယ်။အဲ့ဒီနောက်သူတို့ဟာဖုန်ကြီးကြောင့်မှတည့်ရသီးမေများကိုခူးလိုက်ကြတယ်။တည့်ရသီးခူးနေချိန်မှာပေတူးတယောက်အတွေးဝင်လာတာကတခြားသောဖုန်ကြီးကြောင့်များကိုသူရောက်ဖူးပါတယ်။ဖုန်တော်ကြီးတချို့ဟာကျောင်းရှိအသီးနှံများကိုနှမျောလေးရှိပါတယ်။တည့်ရသီးအုံသီးနဲ့တခြားသောအသီးနှံများဟာအချိန်တန်ရင်လေးလွင့်ပျက်စီးမှာကိုသူတို့မသိတာလားအဲ့ဒီအကြောင်းကြောင်းတော့မဟုတ်နိုင်ပါဘာဖြစ်လို့လဲဆိုတော့မမေကျောင်းတရားများကိုသူတို့ဟောနေတဲ့အတွက်
အခုလိုကြွေကြလင်းလွင်ပျက်စီးတတ်တဲ့အရာများပျက်စီးခြင်းရောက်နိုင်နေဆိုတာကိုမသိလို့တော့မဟုတ်တောင်တောင်အီအီများတွေးပြီးနောက်တရေသီးများကိုခူးနေရင်အပင်အောက်မှမိန်းကလေးများတော်ပြီဆိုတဲ့အချိန်မှာသူတို့တရေသီးခူးခြင်းကိုအဆုံးသတ်လိုက်ပြီးတရေသီးတောင်များကိုထန်းသူထန်းရွက်သူဝါရွက်နဲ့ကြွားတဲ့ကိုပြန်ကြပါလေတော့တယ်ငွေတောင်ရွာရှိရွာလူကြီးရဲ့အိမ်မှာတော့အသက်ကြီးကြီးမိမကြီးများမှတရေသီးများကိုအညီအမျှခွဲပေးပြီးအိမ်တိုင်းစီလူငယ်လေးများအားလိုက်ပို့စေပါတယ်လူငယ်များဟာလည်းပျော်ရွှင်စွာနဲ့တယောက်ကိုတယောက်စားနောက်နေကြတယ်အဲ့ဒီအချိန်ရွာလူကြီးမှတရေသီးခွဲပေးနေတဲ့အမျိုးသမီးကြီးများကိုအိမ်ပေါ်မှပရင်းတကားကိုဖွင့်ပြီးစကားလှမ်းဆိုလိုက်ပါတယ်ဟေးလှစိန်ရွာပြင်ကဦးဝဲကျော်တို့အိမ်ကိုလည်းသွားပို့လိုက်အောင်ကြားလားထုံးစံအတိုင်းရွာလူကြီးပို့မှရမယ်ထင်တယ်ကျန်တဲ့သူတွေကသွားမဲ့ပုံမပေါ်ဘူးငါခါနာနေတယ်ကွာမပို့လို့ကလည်းမရဘူးခက်ပြီတော့တရွာလုံးကအဲ့ဒီတဲကိုဘသူမှသွားကျင်ကြမှာမဟုတ်ဘူးပေတူးဟာခိုးတော့နဲ့အတူထိုင်နေရင်ရွာလူကြီးနဲ့ဒေါ်လာစိန်တို့ပြောနေတဲ့စကားကိုစိတ်ဝင်စားပြီးတော့ဘေးမှာရှိနေတဲ့ဖိုတော့အောင်အမေးစကားဆိုလိုက်တယ်ဖို့တော့ရင်ရွာသားတွေကဘာလို့ဦးဝင်းကျော်တို့တဲကိုမသွားချင်ရတာလဲကွာသူတို့ကသီလမရှိဘူးကွာသူများအသက်လည်းတက်တယ်ပြီးတော့သူတို့ကတို့ရဲ့ရွာသားတွေကိုအမြင်မကြည့်ဘူးငါကသွားဖို့မယ်ကွာမင်းလိုက်ခင်မလားပေတူးကအဲ့ဒီလိုပြောလိုက်တဲ့အခါဖို့တော့မှခိတတွင်းနေပြီးနောက်ပေတူးကိုသင်ချကြည့်လိုက်ပြီးရွာလူချင်းတွေမဟုတ်ဘူးဆရာတော်ကပါရွာသားတွေကိုတစ်ခုခုပေးဝယ်တိုင်းမထားခဲ့ရဘူးဆိုတော့သွားဖို့ကွာငါလိုက်ခင်မင်းအေးအဲ့ဒါဆိုရင်မင်းရွာလူကြီးကိုပြောလိုက်ကွာပေတူးမအဲ့ဒီလိုစကားဆိုလိုက်တာနဲ့ဖိုးတော်ဟာရွာလူကြီးကိုလှမ်းလို့အော်ပြောလိုက်ပါတယ်ရွာလူကြီးကျောင်းနဲ့ကျောင်းသားသွားဖို့ပြီမင်းဟေးတကယ်လားဟာအဲ့ဒါဆိုလည်းသွားကွာသူတို့ပြောတာဆိုတာတွေကိုပြန်ပြီးတော့တုံ့ပြန်မနေနဲ့နော်ကြားလားအေးမအဲ့ဒါဆိုရင်ကျုပ်တို့သွားလိုက်မင်းအေးလှစရင်ဖိုးတော်တို့အကောင်းဆုံးတရေသီးတွေရွေးပေးလိုက်ပါဟုတ်ကဲ့ရွာလူကြီးကျုပ်သင်ချထဲပေးလိုက်ပါမယ်တော့ရွာလူကြီးဟာကိုတော့ကိုစကားဆိုနေရင်မှဒေါ်လာစိန်အောင်စကားဆိုနိုင်ခြင်းဖြစ်ပါတယ်ဒေါ်လာစိန်ဟာတရေသီးများကိုပြီးတောင်းလေးထည့်ထည့်ပေးလိုက်ကဖို့တော့ရင်ရော့ငါပို့ထည့်ပေးလိုက်တယ်သူတို့ဘာပြောပြောသီးခံတော့ကြားလားအေးမအကြီးဟာကျုပ်တို့သွားပြီဖို့တော့ဟာပေတူးကိုခေါ်ပြီးရွာလူကြီးအိမ်မှထွက်ခွာသွားကြတယ်လမ်းမှာတအင်းဝေးတအင်းထွက်တရေသီးပို့နေတဲ့လူငယ်လေးများဟာပေတူးနဲ့ဖိုးတော်တို့ကိုတွေ့တဲ့အခါဖိုးတော်နဲ့ကြောင်းသာဘဲဟိုပို့ရမှာလဲအနောက်ပိုင်းကိုငွေကြီးတို့ပို့ပြီးပြီနော်ငါတို့ကရွာပြင်တော်တည်းရဦးဝင်းကျော်တဲကိုသွားဖို့မှာနင်းတို့တကယ်ပြောနေရလားအေးလေဘာဖြစ်လို့လဲဘာမှမဖြစ်ပါဘူးကွာလမ်းမှာတွေ့တဲ့လူငယ်လေးများဟာဖိုးတော်နဲ့ပေတူးကိုထူးထူးဆန်းဆန်းကြည့်နေပြီးသူတို့လည်းသူတို့ဆက်သွားကြပါတယ်အဲ့ဒီနောက်ရွာအပြင်ကိုရောက်တဲ့အခါပေတူးရဲ့ဘေးမှာရှိနေတဲ့ဖိုတော်အောင်စကားဆိုလိုက်တယ်။ဖိုတော်အေးပြောလေမင်းတို့ရွာသားတွေရောက်ဦးဝင်းကျော်ရဲ့တဲသွားမှာ哦ဘာလို့မသွားကျင်ကြတာလဲဒီကိစ္စ哦ငါတို့လည်းသိမသိဘူးကွာသူတို့တဲအိမ်လုံးကရွာကိုမကြည့်ဘူးအမမိဆိုတော့တနာပါလေကွာတင်ညာထဲကိုညအချိန်မတော်လာတဲ့အမလားဖိုတော်အေးဟုတ်တယ်ပေတူးဟာနောက်ထပ်မြည်သည့်စကားမှထပ်မဆိုတော့ဘဲအမြန်တုတ်ချေတင်လိုက်ပါတယ်ကျောင်းနဲ့အလှမ်းဝေးတာကြောင့်အတော်ကြကြတော့သွားရတယ်။အဲ့ဒီနောက်ဥယျင်ချံအကျဲကြီးတစ်ခုစီကိုရောက်တဲ့အခါကိုတော်ကခြံဝါးကနေပြီးလှမ်းအော်ခေါ်လိုက်ပါတယ်။ဗျောဥဝင်းကျော်ဗျောဥဝင်းကျော်ဘသူတွေလဲကွာကျောက်ကိုရွာလူကြီးကတရေသီးပို့ခိုင်းလိုက်လို့အေးထားခဲ့ပြီပြန်တော့လူမမြင်ရပဲခြံထဲမှာအော်ပြီးတော့အထက်စီမှာလှမ်းအော်ပြောင်းလိုက်တဲ့အတန်ကြောင့်ပေတူးမကြင်မနဲ့ဖြစ်မိရင်ကိုတော်မှာဖြင့်ပြည်တောင်းတဲ့ကတရေသီးများကိုခြံဝါရှိမြက်တော်ထဲမှာတုံချလိုက်ပြီးပြဲမဲ့ပြုတ်လိုက်တယ်။ဒါပေမဲ့ပေတူးကသူ့ရဲ့လက်ကိုဆွဲလိုက်ပြီးနေစမ်းမအောင်ဖို့တော့ရလာလဲပိုးရသေးတယ်။ငါတို့မချေမငန်လဲဆက်ဆန်နေငါမပြန်ဘူးဒီချိန်နဲ့ဝင်ကြမလား။ဟဲ့အောင်ပေတူးမဖြစ်ဘူးကွဆရာတော်နဲ့ရွာလူကြီးကသူတို့ကိုမနှောက်ယှက်ဖို့ပြောထားတာသူတို့ဘာပြောပြောသီးခံရမယ်တဲ့ကွအဲ့ဒါမင်းတို့ရွာသားတွေကိုပြောတာငါမင်းတို့ရွာသားမဟုတ်ဘူးပေတူးကိုဒီလိုအချိုးချိုးလို့တော့ဘယ်ရမလဲကဲမင်းပြန်ချင်းပြန်တော့လာပါကွာပြန်ကြရအောင်ပါကွာနော်ပေတူးဟာဖိုးတော်ရဲ့လက်ကိုဆွဲထားရမှာလှုပ်ပြီးစကားဆိုလိုက်ချင်းဖိုးတော်မှပ
ပေတူးလက်ကိုဆွဲပြီးတော့ပြန်ကြဖို့ချောမော့ပြောနေခြင်းဖြစ်ပါတယ်။ဒါပေမဲ့ကောင်းပါလေပေတူးကိုတားလို့မရတဲ့အခါခေါ်တော်မှတပြင်းတစ်ချက်ကိုချလိုက်ပြီး"ကဲ၊တားမရတော့လေတော့ကွာ။ငါပါလိုက်ခဲ့မယ်ကွာ။ပြီးရမယ်။တရေတီးတွေပြန်ကောင်းထည့်လိုက်မယ်။"ပေတူးဟာပြောပြောဆိုဆိုနဲ့မျက်ပေါ်ချထားတဲ့တရေတီးများကိုပြီးတောင်နဲ့ပြန်လဲကောင်းထည့်လိုက်ပြီးဝလုံးများကထားတဲ့ဥယျာဉ်ချမ်းကြီ
เจ้าตัวขมยาโรซาบุเตยดีลาโบราฉันลาเล่าตามมาหอบผู้บาลูกางกางพยามาเปียร์อะไรเมียงวยจังยัวมาหอบผู้งาจะข้ามมามีผู้เขาเจงวยจังยัวมาหอบผู้เจ้าตัวขนาดไทยลูกชามละชวนเทม่าเอ็มยานี่จูขมยี่มีสาวทาบีเอ็งเอามาเรนเสบวยเจนเลียชาทากาเอ็ดีเจนเลียกูมาไทยมีเชนวยต้องนี่เช่นมาชินอู้จงเวเน่เช่นเอโกเวลาเร่ ไปดูรถสกาสูนี่เจ็บพี่บารีแต่เจเจนี่เจ็บเจสกาแต่หนูเจ้าไอ้หมอก็หนีไปแต่สังหารเนี่ยช่วยเกาหลีเนี่ยจูแต่ไอ้เซคันชิเม่ไอ้มิวต์มีเจ้าอู้เซนารีไอ้ที่หนาวตัวรู้ฮะมันแล้วมันก็มาไปดูเนี่ยตัวรู้ยี่พากันจีสกามยานี่รักกูเสียจีเนี่ยเจ็บพี่บารีโคตรกันเลยมีที่สกามาวิ่งมาพี่บีน้ำมาเชลูตานี่บารีไอ้ที่หนาวไปดูฮะอู้วิจารุอเมียเร่ เช่นปัญเชมาไทยคุยมาเป็นเต็มไปหมดแต่เลี้ยงมาเว้นทางไหนจะไปพ่อเจ้ากูเลยไทยมูอยากเลี้ยงพี่อะไรบ้างเฮียพ่อเจ้าล่ะไทยเลี้ยงกว่าบาลูเจนี่อะไรโอ้โอ้บ้ามาโฮมนี่เนี่ยไทยมูเล่าทารีคงไทยยามาบอกมาเข้าผู้ลาอุลีไปดูอ่ะคดีจีเนี่ยตัวกูจีนี่เนี่ยอุ้งเจ้าอ่ะสกาสุลายาอุ้งเจ้าก็ไปลูกพี่พี่ยามันไม่ได้พี่ตัวเลยใส่เทมาเลย ที่กำลังเว็บลูมาเช็คเป็นในบาร์เองไปดูการ์โรโปรโตจันเลียบอกท่านเลยจานีอู้เว่เจ้ากูจีบีสกาสูไลบาร์เองอู้เลยเจ้าบอกเจ้าตัวบ้ามาเจนน่าจานีเอ้มาเจนน่าจานพี่ยามไม่สวยอะคู่ง่ายเนี่ยเว้นนี่เราไม่ใจผู้กว่าเข้าไปบ้าลูกมาเจนน่าจานีไม่เจ้าตัวเสียชีวิตก็ไม่เว้นจังจวดตาลีพี่นี่ลูกมาเจนน่าจานกว่าเว้นจังจวดตาลีอะขมยาวบาร์เรื่องนี้ลูเลย ตัวรู้อ่ะเจ้าเนี่ยนี่จ้องเสมาอู้เว่เจ้าฮะสบวยเข้ากูเลติส่งเนี่ยทุเรศไปไปดูพี่เรศก้าก็ส่งเอาเมียน้ำมาทำเมียพี่พี่ไล่เสียงพี่ป่าเลยไอ้ที่หนาวไม่ใช่เด็กเหี้ยชิมอ่ะเมียมีละโคมังอาตมีตัวรู้เนี่ยเจ้ารู้กูเจ้ามีอยู่ชูตัวยาละตัวเจ้ามาเข้าปูตัวเหี้ยยาวจังอาตมาสวยแต่เราแต่ตัวรักกว่าไปดูฮะป้าพี่พี่ยังไม่ได้ยังพี่มีป่าเลยอู้เจ้าเลี้ยงกูตัวไล่ปูเสียงอ่ะ ใจแรงใจเร่งเกาหลีเนี่ยอาจูชินี่เนี่ยมีอุตมีกูใจแรงมีเลยไม่ด้วยเงี้ยส่วนนี่เนี่ยมีเนี่ยเป็นเนี่ยเชียงยี่ตันตันมีอุตมีมาตัวอ่างเงี้ยโลจินี่เนี่ยตัวเป็นโลพี่ยามันไม่ได้พี่นี่สิพอจอมาแล้วก็สวยบีเช่พี่งูขอโทษตัวเลยเช่พี่งูเสียใจค่ะเงี้ยงานนี่เนี่ยไปดูอ่ะสกาสูไลเจงาพี่ตาไม่กว่าไม่ตัวมาเนี่ยลูกตัวเป็นโลพี่จ้าเลยสัวงาพี่ยามไหนไม่รับพอจอ งาที่ยาตลาดก็รอมามีส่วนในตู้ยาจ้าเสียรอในชั้นลูจิโออาจจะเอาโชติรากว่าปีรอพยาที่ยาเลยเสียลูจ้าน่าจะเป็นรูปเชื่อตัวเลยไม่ได้บอกว่าไม่จังส่งที่เจนเนาะเสียรอไม่มาชาเลยไหมเอ๋กว่างาอาจจะเส้นวันซาร์เลยจังยังมาไม่จี้ยาละบ่ตู้รู้ในยาเลยมีที่สกังมันไม่เปลี่ยนเปลี่ยนไปอาจจะให้กูสิเนตานเลี้ยงลูจ้าสิกูเปลี่ยนแค่เลี้ยงจ้าบาลีรอเลยไปดูฮะ มีกูจะคุยกูโทรมีเจ้ามองกูจะตัวบาร์เลยเสียรอจะย้ายที่นี่เจ้าเต็นท์เนี่ยนี่ยามาทายสาวนี่บาร์เลยไม่จ้าเขียนเฉยมาหรอเสียรอก็จะย้ายเพียวบีไปดูกูจะเช็ดเลจิกาเมาเจ้าหน้าเพียบ้านยามไม่เสียชิโลเลยจะไปรอชัวเพียงอ่ะจอดให้มาหนีเลยอู้วิจอยเอเจ้าตีเจมาเลยเพียเมาเจ้าหน้าบ้านลูกตีเจียอะไรเลยจะไปรอที่นี่อู้วิจอยเองอูเสียวเขียบาร์เลยเพีย ตัวเจ้ากูแค่สามเดียบีเอเชียนพยานในช่วงกูจะโตเล็กกูมองจีนี่บาร์เลยจะไปรอตีเขยยาราอ่ะตัวตั้มแต่บีตัวตั้มมีชูยาราเอเชียนพยานในช่วงตาเรียงจังลูโซนี่บาร์เลยพี่เอ็งเจ้าตีเจน่าบ้าพี่มองเจ้าหน้าตีเจนี่เนาะพงจีพี่พี่บ้าไหมเสียรอมาเอ็ดดิลูไม่เนี่ยค่ะไปดูกันแล้วเอาชีไลบีเสียรอไม่ละเมื่อสักก็อายุสั้นนี่เลยบาร์เลย เสียรอก็
ชาวเด็กเช่นฮันไลก้าไม่รีบอะไรแต่เกิดเราจะกาจีอุ้ยจอรุมีตาสุก้าลูกเขาหนีบ้าตัวเขาตัวเขาเจ้าก็จะกูโจโจซาซาจริงจังแค่ไหนตัวรีบ้าจะเป็นแม่เจ้าเล่นจังเลยบีชูตัวอยู่เตะตัวเตะพี่ตัวจ้าระบ่เสียรอฮะเจ้าก็ไม่จังชัวมาพี่พี่แค่ไหนจังเมียกูไปดูอ่ะพี่เล่นไม่จังเลยบ้าเลยลงแค่ไหนคนนั้นนี่แข็งอ่ะไม่จังชัวเลยฮะ อันนั้นเจ้าจะไปแต่ช้าจะยอมยากเกิดตัวเจ้าอย่าเล่นเล่าตัวมีอะไรเอ็ดดี้ชัวโก้เอชินตัวบีจ้าสูเร่เว้ยมีอะไรเสียรอจะบ้าอ่ะชัวลูจิมาเป็นลาบารีเว้ยเจ้าชัวตามยามาเสียใจน่าเจ้ามีที่พงจิมาจ้าจ้าไม่เคยไหนมาไม่ได้ไหนจ้าเลยเจ้ายี่มาโร่น่าจะคุ้นชื่อได้บารีแต่ช้ามาเข้าไปชัวน่าเพ่เต็งยานี่มาพงยี่เจ้าสาวเป็นท่าน่าเจ้าเลยป้าเมย์เทมารีชัวตามยามา จอมีเสียงเจ้าหน้าเจ้าพงยี่มีมาเลยไม่ได้เจ้าหน้าก็เจ้าเจ้ามีอยู่เจ้าเอ็ดดี้ไว้จังชวนเลยมาพงยี่ไม่มีบ้างชัวตามยากันเลยอะคู่เอ็ดดี้เจ้าหน้าเลยพงยี่ก็ไม่เล่นไม่แค่เล่าเช่นเป็นเมย์ลูกแม่จีอุ้ยเจ้าเนี่ยชัวลูกจีโร่เนี่ยเป็นท่าหามูไม่เล่าเชื่อจ้าบ้างเสียรอฮะเสียวหน้าเลยเนี่ยมาซาลูชัวเลยมาเหมือนจะโชว์เสบีย่าเสียงอะไรเจ้าหัวบารีเจ้าไปเทมาร์ แต่จีนตัวมีอันนี้ตาชีบีเอ็ดดี้เทม่าชูชูจ้าจ้าอุ้ยเจ้าเย่ตมีพี่ตัวเนี่ยแต่แม่จูฮะย่าเสียงอะไรเจ้าหน้าบารีเสียรอมากำมะเทนเจ้ามีกูข้าจะไปหนีเมียพี่บารีเนี่ยเย่เรศนี่มองเนื้อฮะเสียรอข้าจ้าเลยเจ้ามีเนี่ยอันนี้เจ้าเนี่ยใช่มารีเสียรอมาลุงเอ๋ลุยมีกูเลยเอ้าส่งเต็งตัวมีเจ้าเนี่ยพี่ไม่ไหนเอาโจซานี่จริง อุ้ยเจ้าเย่ตมีเนี่ยตมาจูฮะน่าเท่เจ้าจริงเสียมีกูโจโล่ฮอบยาเสียเจเน่จ้าเบเม่เอ็มยาตุงาน่าเล่นในเมจียามีกูอาตุงคงใส่โจซานี่เนี่ยเสียรอมาตุโร่เลมียาเนี่ยเอาอ่ะเอเช่มาเป็นในเมพี่บารีเอ็ดดี้เอ้าเอ็มเปียยาวใจไหนพากินพี่ตัวกูเชื่อพูดสกาสูบารีอ่ะพี่เสียรอว่าเลยจะมาโร่พาโร่เจียอัตเตอร์จุยมาฮอบีน่าเลยมาตีอุโน เอเช่มาเจนได้ลูกนี่มาบอกงาตมีเอตมีพี่ตัวมีสูงเย่มีสกาโก้อุ้ยเจ้ามาเปลี่ยนพี่ไล่ไปเลยเอ็ดดี้เอ้าตมีพี่ตัวเจ้ามีก้าสบวยพ่อมาแล้วพี่เอ็บแกงโอไกมีสกาสูบารีเจ้าตัวเสียรอเย่เจียรีเจ้าละเจ้าตัวเสียยาลาบีบ่ะเจ้าก้ารอเสียรอเนี่ยชวนลูกจีเปลี่ยนเลยอาตัวบ้ากำมะเทนสูราวเจียเจเน่เมนูอ่ะเงี้ยเงี้ยเฉยเนี่ยบ้าลูกจีเล่าจังเจียรีลูกนี่ยาลาเล่กว่า เชื่อปารมีนี่มาบอกพี่เมนูเจ๋งๆตัวบ้าสุดเลยพงจีก็นี่แหละจำมีอยู่เจ้าโม่งาเราเอาอยู่ตัวไหนเอาไหมเช่นนี้เนี่ยจำไหมไม่เอาเลยที่จำโม่บ้าลูกไม่ได้จะน่าเล่นไม่ได้หูหนอพี่เช่นนี้เนี่ยมีบ่ไม่เป็นการตัวอยู่นี่เนี่ยมีสมาพากินจีก็ไม่เล่นเช่นพี่ปารีไอ้ที่เขาอุ้ยเจ้าก็เช่นนี้ทุกคนก็ต้องเล่นไปนี่ไม่เอางาเราอยู่ตัวไหนเสียใจสูรุไม่ได้จะมูเลย อะคู่เอล่ามาสู้เราเปล่าเสียรอเช้าหน้าเลยอะเจ้าปองเช้าเนี่ยกูจ้าที่เราไม่เช้าอย่างลูกแต่เช้าอย่างกูเปล่าหน้าบีไม่สู้เปล่าเลยเข้าใจพี่อะอะคู่นั่งไปเอเจ้าเต้เจ้าเย่ตั้งเงี้ยเจ้าหนุ่ยเราเอเจ้าไม่ต้องจ้าเราอู้เปล่าเอ้เข้าใจงานยันได้ไปเอาอย่างตัวเมย์จะน่าเล่าต่อจ้าเมย์เทน่าเว้ยเสียใจตัวบ้าพี่เจ้าตัวสิเดอเล่นรักให้เบาหนูไม่เอาเปล่าเบลเอ้เอ้เอ้ที่ลูกเนี่ยมีตาสู้สกาวไว้เลยฮะ เชนุยตาวไลสกาเปียวไลชิมอเปียวเชนไลเน่เซจามีบุเอติพี่เนี่ยบารอรีมิวโจเน่มิโซโร่เลมิอาเนียวฮะเซจูโกจูเน่เจียวโกจียวอาโจเชคเคนเมียนูจาร์เลมิอาพี่บารีเงี้ยเงี้ยเชยเวเน่เอ็งน้องจ้าดอลีเชคเคนปัวมาอาโจปารมีปาเคลีลามดีกัมเมทันเจียโกอาโจโกอาโจเจเน่จาร์เลมิอาพี่บารีตุโรเนียวฮะเซียโรเย่จังโกตัวบี อาตัวบ้ากำมะเทนเจ้าโง่เสียรอเทม่านี่เนตรามยาชูบีอาตัวเมลูใส่แผ่นพี่บีเจ้าโง่ลาบีเมเสียรอมิโยโกจ้าตัวร้านเนต้าเจ้ามาเลยเจ้ามาโรจ้าลูจีเน่แต่ช้าเจียสุนุยตุมยาตาชีบารีตุรุฮะมิโยโจโรเลมิอาโกมีเนค่ะเจียสุนุยเปิดจุนเวสุนุยโบขอบารีมิโยโจเนมิโซเสียรอก้าสังอาเชลเอาเจ้าเมลูเปียวเลยเจียฮอจ้าตัวละลากว่า ท้ายอ่ะงารู้ที่ท่าเรือเจ้าเลยรีเพลย์จ้าระบ่จอมาลูจีมีมาตุรุอา
အရေးတယူဖိတ်ခေါ်တာကြောင့်မငင်းတာပဲလူကြီးများနဲ့အတူဝိုင်းထိုင်လိုက်ကြတယ်။အဲ့ဒီနောက်သူတို့နှစ်ယောက်တည်ထားတဲ့အကြောင်းအရာလေးများကိုဝင်ပြီးတော့ဆွေးနွေးကြပါတယ်။အဲ့ဒီနောက်ရွှေလူကြီးဟာဆရာတော်ပြောပြဖို့နဲ့အာသူဘကမထဲအကြောင်းကိုပြောပြရအောင်အားလုံးစိတ်ဝင်စားကြတယ်။အဲ့ဒီအထဲမှာပိုလို့စိတ်ဝင်စားသူနှစ်ယောက်မှတော့မျိုးကျော်တို့လင်းမယားဖြစ်ပါတယ်။သူတို့နှစ်ယောက်ဟာရွှေလူကြီးပြောတာကိုနားထောင်ပြီးတဲ့အခါတော့ရွှေလူကြီးရှင်ကျမတို့အာသူဘကမထဲကျင့်ကြံပါတယ်ခွင့်ပြုပေးပါကျွာထဲမှာဦးဝကြီးဆိုတဲ့လူတယောက်သေးရကြတယ်ဟုတ်တယ်ဒီကောင်ကကျွာမှာအရက်မယောင်းတာတော့အောက်ရွာမှာသွားတော့တာလေရေတောင်ရောမတော့ဘူးဆိုပဲရေမရောတော့အသေးစောတာပေါ့ကွယ်သူ့ရဲ့အာသူဘကိုကျုပ်တို့ရှုလို့ရမလားကျွာလူကြီးနေပါဦးမျိုးကျော်ရငါအသိတယ်ဆိုပေမဲ့အလုံးစုံသိတာမဟုတ်ဘူးဆရာတော်ပြောတာနောက်များကြမှလူတိုင်းကိုအာသူဘကမထမ်းရှုနေတင်ကြပေးမယ်လေကွာနောက်နောက်မောဦးကြီးရဲ့ကျုပ်တို့ရွာကသေးတော့လူကတိတ်တိတ်တာမှမဟုတ်တာကျုပ်တို့အရင်ရှုပြစေဗျာခက်ပြီမျိုးကျော်ရေကောင်းတဲ့အလုပ်လုပ်တာကိုတားပြန်ရင်လည်းမကောင်းကဲမင်းရဲ့အဆင်ပြေသလိုတောင်လုပ်ပြီးတော့ကွာရွာလူကြီးနဲ့လူကြီးများထံမှခွင့်ပြုချက်ရတာနဲ့မျိုးကျော်တို့လင်းမယားဟောင်းပျော်ရွှင်သွားပြီးအာသူဘကမထမ်းကျင့်ကြံမှုအတွက်ကိုစိတ်လှုပ်ရှားနေကြပါတယ်အဲ့ဒီနောက်ရွာလူကြီးနဲ့ရွာကလူကြီးများကိုနှုတ်ဆက်ပြီးဖုံးတော်ကြီးကြောင့်မှပြန်ထွက်လာပါတယ်။တင်းညိုင်းသားရောက်ချိန်မှာမျိုးကျော်ကဇေယျကိုကြည့်လိုက်ပြီးမိစိုးရီငါအရင်အာသူဘကမထန်ရှုမယ်အတူရှုလို့မရဘူးလားမရဘူးလေတယောက်တည်းရှုရတာတဲ့မိစိုးရဲ့တော်ကပြောနေတာပေါ့လေတတိလေးပါလေနဲ့ထားနော်ဆရာတော်ရောက်မှပဲဆရာတော်ရဲ့တရားနာပြီးကမထန်ရှုကြမလားကျမရှင်းကိုစိတ်မချအောင်ဖြစ်နေတာမိစိုးရဲ့ရွာလူကြီးကိုဆရာတော်ကဟောထားတာဆိုတော့မမားနိုင်ပါဘူးတော်ကစိတ်အားထက်သန်နေတယ်ဆိုတော့လေကျမမပြောတော့ပါအောင်နော်စိတ်ချလိုက်စမ်းမှမိစိုးရင်ငါတို့ကကောင်းတာလုပ်တာပဲဘာမှမဖြစ်ပါဘူးအဲ့ဒီလိုနဲ့မျိုးကျော်နဲ့မိစိုးတို့ဟာတင်းညိုင်းပြီးမှဖြတ်ပြီးရွာထဲကိုဝင်သွားကြပါလေတော့တယ်မောင်မင်းနေတဲ့တင်းညိုင်းအတွင်းရှိဇယံလေးပေါ်မှာမိအလေးရောင်လေးတစ်ခုလင်းထိန်လို့နေပါတယ်အဲ့ဒီဇယံလေးမှာတော့လူသေးအလောင်းတလောင်းနဲ့တက်ရှိလူတယောက်ရှိနေပါတယ်။ထုံးလူမမျိုးကျော်ဖြစ်ပြီးအလောင်းကြီးကိုကြည့်ပြီးတော့အာသူဘကမန်ထန်းရှုလို့နေပါတယ်။သူဟာအလောင်းကြီးကိုကြည့်ရင်ကြောက်စိတ်တို့အခါခါဝင်လာတယ်။တိတ်ဆိတ်နေတဲ့တင်းညိုင်းထဲမှာတချက်တချက်ဖွေးမြဆွဲဆွဲငင်ငင်ဥတဲ့အချိန်ကြက်သိန်းတို့တကောလုံးမှထလာတယ်။သူလည်းအခုဇရက်ပေါ်မှာထွက်ပြေးဖို့ကြံလိုက်မိပါတယ်။ဒါပေမဲ့ရွာသေးကလူတွေကိုလေလုံးထွားထားတာကြောင့်အများပြောစရာဖြစ်မှာဆိုလို့အလောင်းကြီးကိုတော့ဆက်ကြည့်နေလိုက်ပါတယ်။အချင်းအတော်ကြာလာတဲ့အခါသူ့ရဲ့နားထဲမှာရည်တန်တက်တဲ့ကြောင်းလိုက်ရပြီးရင်ထဲမှာထိတ်ခနဲဖြစ်မိရဲ့။အဲဒါကြောင့်ထိုင်နေရကထားရက်လိုက်ပြီးဇယက်ဘောကနေလို့ဘေးပတ်ဝန်းကျင်ကိုစူးစမ်းကြည့်လိုက်ပါတယ်။ဒါပေမဲ့မြည်သည့်အရာမှထူးထူးခြားခြားမတွေ့ရ။မျိုးကျော်ဟောင်းစိတ်ကိုတည်ငြိမ်အောင်စူးစီးလိုက်ပြီးအလောင်းကြီးရှိမှထိုင်ပြီးကြည့်နေလိုက်ပြန်ပါတယ်။အဲ့ဒီအချိန်ရီတန်ကနောက်ထပ်ကြားလာရပြီးအတန်လာရကိုအာယုံဆိုင်လိုက်တော့အလောင်းကြီးထံမှလာနေခြင်းဖြစ်ပါれသူဟာအလောင်းကြီးထံမှရီတန်ကြားတဲ့အခါမျက်လုံးများဝိုင်းဆက်နေပြီးရှင်ခုံတန်တို့လည်းမျက်ဆန့်လို့လာပါれဒါပေမဲ့အလောင်းကောင်ကြီးကိုမျက်နှာလွှဲဖို့မိနေကငေးကြောင်ကြည့်နေချိန်အလောင်းကောင်ကြီးမှငုတ်တုတ်ထထိုင်လာပြီးမျိုးကျော်ဘက်ကိုဥကောင်ကိုတပတ်လည်အောင်လှည့်လိုက်ပြီးကြည်လာပါれအဲ့ဒီနောက်တပြင်းပြင်းမတည့်ရက်ပြီးထလာချိန်မှာတော့မျိုးကျော်တယောက်အသက်ရှူဖို့ပင်မေ့သွားပြီးကြောင်းလန့်ကနှလုံးအတွင်းလဲပတ်နေတဲ့သွေးတို့ရက်တန့်သွားကောင်ကြောင်းလန့်လုံးလို့နှလုံးရွက်ပြီးတေဆုံးသွားပါတော့ပါတယ်မနက်ခင်းအလင်းရောင်ရှားတဲ့အချိန်အိမ်ကိုပြန်မလာသေးတဲ့ယောက်ျားဖြစ်သူကြောင့်မိဆိုးတယောက်တင်းညိုင်းကိုလိုက်လာပါတယ်သူမထင်ထားတာကခင်မိုးတဲ့တယောက်တရားထူးရသွားပြီးအိမ်ပြန်လာဖို့ကိုပင်မင်းနေတယ်လို့ထင်ပါတယ်။သူမတင်းကြိုင်းနာရောက်ချိန်အထိလမ်းတစ်လျှောက်မှာတုံးလေးချိန်မြောက်ခလုံးတိုက်ပြီးတော့စိတ်ထဲထိတ်ငနေတော့ဖြစ်မိသေးပါတယ်။ဒါပေမဲ့သူတော်ကောင်းတရားကျင့်ကြံနေတဲ့သူမရဲ့ခင်မိုးမှာဘယ်လိုဘေးဥပတ်မှမတွေ့နိုင်ဘူးလို့တထင်းချယုံကြည်ထားပါတယ်။တင်းကြိုင်းဇယက်နာရောက်တဲ့အခါမျက်နှာကိုပြုံးလိုက်ပြီးဇယက်ပေါ်ကိုတက်လိုက်ပါတယ်။ဇယက်ပေါ်ရောက်ချိန်မှာတော့ထိမ့်မတ်မထားတဲ့မြင်ကွင်းကြောင့်သူမမျက်လုံးကိုသူမမယုံနိုင်ဖြစ်မိရဲ့အကြောင်းမှာအလောင်းကောင်ကြီးရဲ့မှလန်းမကတ်မှမျက်လုံးအဝိုင်းသားနဲ့တေဆုံးနေတဲ့က
ခေမုန်တဲ့ကိုမျိုးကျော်ကိုတွေးလိုက်ရတာကြောင့်ဖြစ်ပါတယ်မြေတီအချင်းကလေးကတေဆုံးနေတယ်မသိကျောအလောင်းမီတောင်းတင်းနေတာမို့ခက်လန်းလန်းမှမြင်ုံနေပြီအတက်မရှိတော့တာကိုသိနိုင်ပါတယ်အဲ့ဒီမြင်ငွေကိုမြင်လိုက်ရတဲ့မိဆိုးကတော့တဲချင်မခိုင်းနိုင်တော့ဘဲအယူတယောက်ပမာဖြစ်သွားပါတယ်အလောင်းနှလုံးကြားမှာငေးငိုင်ကထိုင်နေတဲ့မိဆိုးကိုကြွားသားများမှဝိုင်းဝန်းနဲ့တိတ်ချောမောကြတော့လေအချင်းနှောင်
ตัวเองเจ้าเมียเนี่ยจู่ๆเลยป่าเลยเสียดายมาใครน่าเบล่ะจำมาไม่หูเชื่อป้ามาอากูตัวเมียจังละไม่ดีเชียร์เลยอยู่ตัวป่าเลยตัวมาหาอยู่ในเป็นแม่เลยเจ้าจ้าพี่ตัวเองเล่าโง่ตัวมาเองเจ้าจ้าพี่ตัวแม่เลยตีป่าเลยแต่ช้าอย่ามีอะไรมาดีอ๋อไอ้ที่ลูกเนี่ยชอบตามยาหาเยอะจังเล่าโง่อากูตัวเลยจ้าตัวเลยอู้วิจ้ากูพี่ไอ้เจ้าไม่จำมีป่ะเสียรอชีนีป่าก็ อคูเปียตนามยาหาเจ้ามามาหูเสียเจ้าเงี้ยจ่าเรียกเขาเสียรอเนี่ยอู้วิจ้ารู้เลยไม่ใช่มันเอาไม่เปียยาวน่าจ่าเรียกเจ้าล่าร้านเนี่ยเสียรอเนี่ยชวนลูจีป่าวิชวนตามยาเนี่ยเปียตนาเจ้าจ่าบารอเรียเสียรอเนี่ยชวนลูจีมาอู้วิจ้ากูจังแม่บีชวนตามยาโก้เลยเทิงท่าจ่าบารอเรียอู้วิจ้าหาวิจังชวนมาทั้งข้าวโพสองเพียไรต่อเลยมีสมารอเขมูชีเนี่ยชวนเตียนยาเนี่ย วิ่งกูไม่ตัวไหนมีจังงูงูจะยี่พี่นี่ลูกอู้วิจ้ามาไม่ใช่ตาไม่ชวนเนี่ยเจ้าหลานเนี่ยอู้ยเช่นเนี่ยมาไม่ใช่เนี่ยจริงพี่บารีเสียรอฮะเจ้าก็พี่แค่เนี่ยพี่ตนามยากูเปลี่ยนไปแต่พี่เสียจะเช่นเช่นไรบีไปดูอ่ะสั่นลูสก้าสบารีมองจังตาตีเจนารีอ่ะจะเข้ามาไหมเอเชียพี่อารัวอู้วิจ้าเสียไม่เปล่าละสองช่องมือเรียมยาเลยจะก้าวิ่งจ้าก้า พงจีโร่เชื่อเปล่าเราเป็นเล็กแค่ไหนไม่เลยมองจังหน้าเองเสียรอฮะทอมยังตามไม่มีตัวแค่ไหนก็เปลี่ยนจ้าตัวบารอเลยไปดูอะไรจำหม่อมาเปลี่ยนเส้นไหนบีแต่น้าเสียอาม่าไม่สู้อ่ะไปลูกกุญย์ไหนไม่เลยสุรากูจุดจ้าหนีมีบารอเลยปรีดมีอาชีอากูจินเซ่ไปแค่ได้สันนิษฐานว่าสายเสียมองจินเซ่เสียตาทารีปวดหัวไปเนี่ยเจ้าเบาสุรีสันนิษฐานสั่งงูจินเซ่ไปแค่รับเปล่าเลย แล้วเข้ามาปริเตมยาอารมณ์จ้ะไปลูสันนังกางเลือดก็จินเซปิเคราพี่บารีนัดเข้ามาปริเตมยาอารมณ์จ้ะไปลูสันนังกางเลือดก็จินเซปิโตอุ้มเลสุรากูสามโยอาเปนัสเซโมจ้ะไปขอเย็นนุสันไลบารีนัสเซอาเปแค่จารีปริเตจะยาวสีแดงโอเจสุทูเวจินชีบารีเช่ปริเตจุยอารมณ์เนนัดเข้าฟิจิโอลิมาเลยเพียงเลบีโรสงด้วยจามารีเช่